ละเดียนชาลุยาฟาพีอคุยุทธารพุทธภาธานิเนพุทธามยาสังขยาอุอายุอติปีดาเวพิบาระปุโสดาเวพิบาระปาพิโลเอติโลปุโสโรงสุโรพุทธามยาสังขยากาลูตาเดียวนิเนตชาลูตาดิเยอดุยจงโกกาวๆนาแลเอากาวๆนาแลเอาตูโกไรตูเรนาเดลุเถะตูเสกโกแลตูเปลี่ยนจี้เถะตรบายะเสกโกแลจี้เถะเอลุจี้เถะด้วยจังหมดโลตรบายะเสกโกตีพี่ดอกกูชินสาตัตตะကိုချင်းစားတတ်တာအဲ့ဒီလိုကိုချင်းစားတတ်တဲ့ကရုမေတ္တာတရားကရုဏာတရားရှိလို့ဗုဒ္ဓမြတ်စွာဘုရားကိုဗုဒ္ဓမြတ်စွာဘုရားကိုဘုံဘုံတို့ကအယုဒိပေးတယ်နော်အယုဒိပေးတယ်အဲ့လိုပဲအယုဒိပေးတာဘာသာတိုင်းဘာသာတိုင်းမှာရှိတယ်အထူးသဖြင့်ကိုထည့်မြင့်မြတ်တဲ့ပုဂ္ဂိုလ်ကိုအယုဒိပေးတယ်ကရိယံဘာသာထဲမှာလည်းရှိတယ်။ဟိန္ဒူဘာသာထဲမှာလည်းရှိတယ်။အစ္စလာမ်ဘာသာထဲမှာလည်းရှိတယ်။ပြပါဗျာ။အဲ့ဒီလိုသူတို့ဘာကိုအလေးထားပြီးတော့သူတို့ဘာကိုအလေးထားပြီးတော့ကိုကအယုဒိပေးတယ်ဆိုရင်အယုဒိပေးတဲ့အချိန်မှာကိုရဲ့စိတ်ထဲမှာမာနကင်းသွားတယ်တဲ့။ဘာကင်းသွားတော့မာနကင်းသွားတယ်ဗျာ။မာနကင်းသွားတယ်။မာနဆိုတာကနာကပုံသားတယ်သူကပုံသားတယ်အဲ့လိုလိုက်ပြီးတော့ပြိုင်ဆိုင်တဲ့စိတ်ပြိုင်ဆိုင်တဲ့စိတ်ဆိုရင်တော့ကိုယ့်ဟာကိုဒုက္ခပေးနေတာပဲရှင်ပါဗျာပြိုင်ဆိုင်တဲ့စိတ်ကကိုယ့်ကိုဒုက္ခပေးနေတာအဲကြောင့်ပြိုင်ဆိုင်တဲ့စိတ်ဖြစ်လာတယ်ဆိုရင်အဲ့စိတ်ကလေးကိုလည်းပဲတိအောင်ဩဒီမှာပြိုင်ဆိုင်တဲ့အကျင့်လေးဖြစ်နေပြီပြိုင်ဆိုင်တဲ့အကျင့်ဖြစ်ရင်တော့ဘုန်းကြီးကပြိုင်ဆိုင်တယ်အဲ့ဒီဘုန်းကြီးဒုက္ခရောက်တာပဲဆရာဝန်ကပြိုင်ဆိုင်တယ်ပဲအဲ့ဒီဆရာဝန်ဒုက္ခရောက်တာပဲသူစိတ်ဖြစ်စည်းမှုဖြစ်တယ်ပေါ့တမန်ပါဗျာဝန်ကြီးနှစ်ဦးဝန်ကြီးနှစ်ပါအချင်းချင်းပြိုင်နေဆိုရင်အဲ့ဒီဝန်ကြီးစိတ်ဒုက္ခမဖြစ်ဘူးလားဖြစ်ပါဗျာဖြစ်တယ်တဲ့မလွတ်အပ်တဲ့အဖို့အလုတ်တွေရှောက်ပြီးတော့လုံနေလို့အဲ့ဒါကြောင့်မလို့စိတ်ဒုက္ခရောက်တာဒါကြောင့်အယုဒိပေးတယ်ဆိုတာနိုင်ငံတိုင်းဘာသာရေးတိုင်းမှာလူမျိုးတိုင်းမှာရှိတယ်အယုဒိပေးတဲ့နှီးပဲกว่าတယ်နော်အယုဒိပေးတဲ့နှီးပဲกว่าတယ်ဒီနေ့ကိုဟာကိုတရအိမ်မှာပဲနေနေအလုံးမှာပဲနေနေအလွယ်တကူတရားထိုင်နေတဲ့ဤလေးကိုဘုံဘုံအသင်ပေးမလို့ပြပါဗျာတရားထိုင်နေဆိုတာကကိုယ်စိတ်ကိုကိုချမ်းသာအောင်ထားတတ်တာစိတ်မညစ်အောင်နေတတ်တာပြပါဗျာအဲ့ဒါကိုပဲတရားထိုင်လို့လဲခေါ်တယ်တရားထိုင်နေလို့ခေါ်တယ်ဘာလို့ခေါ်တော့တရားထိုင်နေလို့ခေါ်တယ်နော်ဒီတရားထိုင်တဲ့ဘုံဘုံနိုင်ငံသားမှာနှစ်ပေါင်း33နှစ်ဌာနပြုခဲ့တဲ့အတွေ့အကြုံရဆိုရင်ဗုဒ္ဓဘာသာထဲမှာလည်းရှိတယ်။ဟိန္ဒူဘာသာထဲမှာလည်းရှိတယ်။ခရစ်ယာန်ဘာသာထဲမှာလည်းရှိတယ်။အစ္စလာမ်ဘာသာထဲမှာဆူဖီဆိုတာရှိတယ်။ဒါပေမဲ့ဘာသာတိုင်းဘာသာတိုင်းမှာဟိုဝန်နေစရာတခုကတော့တရားထိုင်တဲ့လူကအ ਨੇ စုဖြစ်နေတယ်။လူ ਨੇ စုဖြစ်နေတယ်။ဟုတ်ပါဗျာ။နော်။ကိုယ်စိတ်ကိုကိုပြန်ပြီးတော့ဆောင်းလျှောက်တာလေကိုယ်စိတ်ကိုပြန်ဆောင်းလျှောက်တာတရားထိုင်လို့ခေါ်တယ်အဲကိုယ်စိတ်ကိုပြန်ဆောင်းလျှောက်တာကတော့လူ ਨੇ စုပဲကိုယ့်ရဲ့ရုပ်ခန္ဓာကိုလူတိုင်းလူတိုင်းကနေတိုင်းနေတိုင်းညှိုးပေးတယ်ပြီးတော့အစာထောက်စားပေးတယ်အဲ့ဒီလိုပုံစံမျိုးနဲ့ဆောင်းလျှောက်တယ်ခန္ဓာကိုယ်တော့လူတိုင်းဆောင်းလျှောက်တယ်စိတ်ကိုကြတော့လူနေစုပဲဆောင်းလျှောက်တယ်တဲ့လူနေစုကိုကိုကိုတကယ်တမ်းနှစ်နှစ်ခါခါချစ်တဲ့ပုဂ္ဂိုလ်ချမ်းမှာပဲကိုယ့်ရဲ့စိတ်ကိုပြန်ဆောင်းလျှောက်တယ်ပ
พียงสองชาติอะไรจังที่นี่เทียนาลาจาร์เวียนีลาเวียนีบิดอพมงศิเทียนาลาจาร์เทียนาบิดาเนี่ยนะเมียมันยินดีเลยพาเร่เสียดีดีเลยพาเร่ลุงเอลีดีเลยพาเร่มิวดาเลยพาเร่มิวดมีเลยพาเร่จอมพีถ้าโกโกโกตะเกยเมตตาชีเดปโกเวพาเนตูดงสงโกอาโกอะต้องผู่ไล่เดโกเยอวุสาลีโกเยอวุสาโกอะต้องผู่เพียงพ้องมองว่าบ่าลุอย่างเนาะช่อยาเด้ช่อยาမလျှော်ပဲနဲ့လူကြားထဲဝင်တဲ့အခါကျတော့ဒီအဝတ်စာအနန္တကမကောင်းပါဘူးအဲဒါကြောင့်မလို့ဒီအဝတ်စာကိုလျှော်ရတယ်ဘုန်းကြီးတွေလည်းပဲသူတို့ဝတ်ထားတဲ့သင်္ကန်းကိုလျှော်ရတယ်လျှော်ရတယ်လျှော်ပြီးတော့လူကြားထဲဝင်တဲ့အခါကျတော့သူများကိုနားလိုက်လည်းပဲပြဿနာမရှိဘူးကိုကနေပြီးတော့သူများစီရောက်သွားတဲ့ကိစ္စမရှိဘူးအနန္ဆိုးတွေမရှိဘူးပေါ့အနန္ဆိုးတွေမရှိဘူးအဲ့ဒီတိုင်းပါပဲတဲ့စိတ်ကိုအဝတ်တခုကိုအသုံးပြုနေတဲ့အဝတ်စားနဲ့နှိုင်းရှင်ကြည့်ပါတဲ့တရားနာပိဋကတော်စိတ်ကိုပါနဲ့နှိုင်းရှင်မှာတော့အဝုဇာနဲ့နိုင်ရှင်မယ်နော်ဝုဇာနဲ့နိုင်ရှင်မယ်မနက်စာချက်တဲ့လူတွေချက်ဖို့အတွက်သူစိတ်ကိုအသုံးပြုရတယ်ခန္ဓာကိုယ်လည်းအသုံးပြုရတယ်စိတ်ကတွေးရတာဟုတ်ဘယ်လိုချက်မယ်ဘာတစားပလာတွေထည့်မယ်ဘာဟင်းချက်မယ်အဲ့ဒါတွေတွေးရအဲ့ဒါစိတ်ကိုအသုံးပြုနေတခါတခါကျတော့စိတ်ကအဲ့ဒီထက်ဟိုစိတ်ကိုကိုယ်စိတ်ကိုကိုမထိန်ချုပ်တတ်လို့မဆုံးမတတ်လို့စိတ်ကအဲ့ဒီထက်ပို့ပြီးတော့အသုံးဖြစ်ဖြစ်တယ်ဘယ်လိုအသုံးဖြစ်ဖြစ်တော့စားတဲ့အစားအစာနဲ့တွားရံဖြစ်တာဘယ်သူနဲ့ရံဖြစ်တော့စားတဲ့အစားအစာနဲ့ရံဖြစ်ဒီဟာကြီးကစားကဘယ်လိုဖြစ်တယ်ဒီဟာကြီးကရတာဘယ်လိုဖြစ်တယ်ဆိုအဲ့ဒါဘယ်သူနဲ့ရံဖြစ်နေတာတော့အစာစာနဲ့ရံဖြစ်နေတာအဲ့ဒီလိုအစာစာနဲ့ရံဖြစ်နေတာကိုတကယ်ဖြစ်နေရံဖြစ်နေမှမသိတဲ့ပုဂ္ဂိုလ်ဟာမှတကယ်မျက်စိမမြင်တာကျောပါဗျာဗုဒ္ဓမြတ်စွာဘုရားကဓမ္မမျက်စိဗာမျက်စိတော့ဓမ္မမျက်စိဒီနေ့ဓမ္မမျက်စိလင်းအောင်နော်ဘုံဘုံတို့စုပေါင်းပြီးတော့ကြိုးစားကြဓမ္မမျက်စိဆိုတာဘာပြောတာတော့ကိုလူသားအချင်းချင်းလူသားလို့အတိတ်မှပြူတာလေးစားတာဒါဓမ္မမျက်စိခေါ်တယ်ဓမ္မဘာအဲ့လိုဓမ္မမျက်စိကောင်းတဲ့လူကတခြားလူနဲ့လည်းရံမဖြစ်ဘူးသူထမင်းစားနေရင်အဲ့ဒီထမင်းနဲ့ဟင်းနဲ့လည်းရံမဖြစ်ဘူးတဲ့တခါတခါကျတော့ထမင်းဟင်းနဲ့ရံဖြစ်တာမဟုတ်ဘူးဘုံဘုံတို့ကရာသီဥတုနဲ့ရံဖြစ်တယ်ဒီရာသီဥတုကပူလုံးနဲ့ဒီဟာကအေးလုံးနဲ့အဲ့ဒါရာသီဥတုနဲ့ရံဖြစ်တယ်တခါတခါကျတော့ရာသီဥတုနဲ့ရံဖြစ်တယ်မဟုတ်ကိုယ်ခန္ဓာကိုအတွင်းမှာရှိတဲ့တဘာဝတရားနဲ့ရံဖြစ်တာတဘာဝတရားကဘာတော့ဒီမှာဘုံဘုံတရားဟောနေတယ်ဆိုပေမဲ့ဘုံဘုံနဲ့ကြာကြာထိုင်ဒီခန္ဓာကိုမညောင်းဘူးလားညောင်းပါဗျာအတူတူပဲတရားနာပေးတတ်ခါလည်းပဲမညောင်းဘူးလားညောင်းပါဗျာတရားနာပေးတတ်တဲ့ကိုဒီကိုခေါ်လာတဲ့ဝေဝိဇ္ဇတွေလည်းမညောင်းတတ်ဘူးလားညောင်းပါဗျာအဲ့ဒါကိုတဘာဝလို့ခေါ်တယ်တဘာဝဗျာတဘာဝဒုက္ခတဲ့နော်ဘာဒုက္ခတော့တဘာဝဒုက္ခဆိုတာကဝင်ကြီးလည်းဖြစ်တယ်တမရလည်းဖြစ်တယ်ဘိုးချုပ်ကြီးလည်းဖြစ်တယ်ယဟန္တာမထေရမြတ်တွေရဲ့ခန္ဓာကိုယ်ကလည်းပဲညောင်းတယ်အဲသူရောစင်ပုဂ္ဂိုလ်ရဲ့ခန္ဓာကိုယ်လည်းညောင်းတယ်အမြဲတမ်းစိတ်ဆိုးနေတဲ့ပုဂ္ဂိုလ်ရဲ့ခန္ဓာကိုယ်လည်းညောင်းတယ်ညောင်းညာတဲ့ဝေဒနာကမျက်နှာကြီးငယ်လိုက်ရလားလိုက်ပါပါဘုရားမလိုက်ဘူး
อะไรเหงาเนี่ยเวทนาก็ปดูว่ารพุทธภาษาปดูว่ารฮินดูปดูว่ารคริสเตียนปดูว่ารมุสลิมภาษาเว้ยไอ้ลูกแควชาบิโรปดูได้จารอปูบิโรนาปดูจารอเนเนลิเบนนาไอ้ลูกแควชาราศีละใช่ครับไม่ชิบูไอ้ที่ลูกไม่ชิลูกหมดตู้ก็ตบ่าวดุขาลูกขอรานอใช่ครับตบ่าวดุขาลูกขอราไอ้ที่ตบ่าวดุขาเนี่ยอันเนี่ยยังผิดในหลุเลยสิแกเนเนลินาลาบิสวยโอมันดูมันนาลาสวยไอ้ดูนรกระตอนยังผิดเบรอเปี่ยวมาโรพาผิดโลดิโลผิดอะไรโรไอ้ที่ลูยังผิดได้ดูอ่ะกูเวรนาเนี่ยกูยังผิดได้ดูไอ้เฉยมาทุเสดมาบุรุษผิดนั่นสิโรงาบีนามาไทยนี่ได้ดูอ่ะตุลงว่ะนาจิมุไม่เชื่องาเดียวไปสิอ่ะมาเดียวกว่าทุเสดมาอารมณ์เสด็จเลยอารมณ์ตัวดุยด่าเลยงาบเสด็จเลยตัวยามเสด็จกูอารมณ์ดุยเลยดุยกูอัตตาดุยลูกขอเลยพาดุยลูกขอร้องชี้สามบ่าวอัตตาดุยกันเนี่ยใครมาเสด็จเลยพงศ์ยี่เลยเสด็จเลยลู่เลยเสด็จเลยอะไรจะมองลูดีสิโอ้รู้ได้รู้ได้อ่ะที่รู้อารมณ์อยู่นี่นะเวทนาพิจารณาคำอะไรไปใส่ก็อารมณ์อยู่เลยทำเป็นสารคำอะไรอารมณ์อยู่เลยยาที่อุดเนี่ยคุยขานาคุณเนี่ยด้วยจอนคำอะไรอารมณ์อยู่เลยใส่ก็อเมริกาโลโลนี่นะไอ้เดชไอ้เจ้าเดชอ่ะรวยรู้ใส่ก็อเมริกาโลโลนี่เลยไอ้เจ้าเนี่ยเดชมาแล้วเราเราได้เสียชีเลยไอ้เสียก็เราทำอยู่บ่ผู้เว้นเสียไอ้ที่รู้อันนี้นะเราเราในได้เสียกูนายชินจีบอกกูวุ่นได้วุ่นซานเลยวุ่นซานจ้ารอแต่เนี่ยวุ่นบีบีส่วนกูว่าชอบเช่นเลยที่เสียจ้ารอแต่เนี่ยลงเราเราได้ตู้กูต้องจีเลยชอบพูดเรียนละอันยาสุกันที่ไม่ยาคุณเนาะใช่ป่ะพี่อะไรกูพูดอะไรอันยาสอบพี่อะก็อะไรกูธรรมะมีสิ่งอันเล่นไม่ใช่พวกกูธรรมะมีสิ่งอันเล่นไม่ใช่พวกที่มีสิ่งอันยิ่งใหญ่พูดอะไรอันยาสอบพี่อะแล้วเธอรู้งาฉันสักคู่พาลาสุดละใช่ป่ะมาเทียนใช่ป่ะทุกคำยศินะลงมาเมียนบุนะลงสลงมาเมียนบุท้าพิเมตัมมามยศิเมียนเลยตัมมามยศิเมียนเลยยันดาปกุปเชิดมาเลยยันดาปกุปเชิดมาเลยยันดาปกุปเชิดมาเลยขันชะรอตุยสิกทุกคำมันเน็ตอันสักกันไหนพาพิเนี่ยส่วนตัวตีเลยอตีเนี่ยชัวร์อะไรสิ่งกูบ้านเนี่ยชัวร์มาโรอตีเนี่ยบ้านอตีเนี่ยมาไปชัวร์อะไรเลยยีเนี่ยลองไปดูชัวร์รู้ไหมยาวสับยาเนี่ยพูดได้ไปดูชัวร์รู้ไหมยาวบ้านเนี่ยมาชัวร์รู้ยาวโรอตีเนี่ยนึกคู่แทนเนี่ยไปชัวร์รู้ยาวเลยอตีเนี่ยนึกคู่แทนไอ้ฉันสักคู่บ้านละมาเทมาจาโรไอ้ที่อตีเนี่ยก็อเมริกันพี่นี่เลยกันจ้ะเราตู้เย็นสิกะนี่เทเดนี่นวลเนี่ยสุดไม่เชื่ออเมริกันเท้าเปล่าเนี่ยอะไรจังธรรมะมีสิอเมริกันเล่นนี่เลยปกุเรมาป่าวอะไรผมบอกว่าไอ้แท้มาป่าเดียวตะขาร์กันเส้นยี่เดียร์ตะขาร์กันเส้นตัวเดียร์นะดั้มมันนั่นจบจาระเนาะมานายใส่ถูกแต่ขาดการใส่ถูกดีเลยไอ้รู้ใส่ถูกแล้วตอนแรกขามาโคกุบยามีรสเสนอโอจิตามาโอธรรมะมีสิไม่ตัวเลยธรรมะมีสิมันมีอะไรบุแต่เช่นมันมีเนี่ยแต่เช่นดุขาไปแต่แค่แต่เช่นดุขาอย่างไอ้ที่อติยาอังสุยนอบเช่นพระธรรมยศพยากะพระมารทรงรู้มากะสิทธิ์ใหญ่เอาเลยแม่พาเลยมาเร็วสิทธิ์ใหญ่เอาเลย
สิติญญ์อ๋องลงยามะสิติญญ์น่ะโกปาลีโลตมาธิโลขอเรปาโลขอรงตมาธิโลขอเรสิติญญ์มุตมาธิชิยะไอ้ดิอติกะผิดปอลาเลยผิดปอลาได้อติกะเลยเว้ยตู้หาตู้ทิพย์ๆจริงยินเจ็ดตัวเลยยินเจ็ดตัวแกพรหมโนเตียไทยหกเปลี่ยนจำไหมเตียไทยในคำมาขันที่กูตัดดังตัดดังนี่ในเนี่ยนี่เนี่ยนะแห่ไทยชาวพระธรรมสอนงงามนี่ไปไทยไหมเจงเจงไทยไหมเนาะโตในชาวมาเปลี่ยนไหมสรุปมาเปลี่ยนไหมเช่นเนาะแต่เจงพี่แต่เจงเตียไทยไหมพระธรรมแต่มันพระธรรมแต่เจงงามนี่ส่วนพี่เนาะทุกอย่างเจงจะเราเอ๊6นาทีဖြစ်ဖြစ်9นาที10นาทีဖြစ်ဖြစ်အဲ့လိုတူပြီးတော့ထိုင်မယ်အဲ့ဒီအတိတ်ထံဒီတော့လောက်ကြရအောင်ဒီနေ့เนาะပါပါပထမတစ်ချိန်9မိနစ်ထိုင်မယ်ဒုတိယချိန်မှာ9မိနစ်အောက်မထိုင်ဘူး9မိနစ်အထက်ပဲထိုင်မယ်အဲ့ဒီအတိတ်ထံဒီတော့လောက်မယ်အဲ့ဒီအတိတ်ထံနဲ့3နိုင်ပြည့်တဲ့ချိန်မှာဘာမလို့အားလုံးနောက်ခံနေပြီးတော့အဋ္ဌထံလုံမယ်ဘဝမှာအစာစားအရာဆင်ပြေပါစေသူတို့ဘာအကျိုးမိမိအကျိုးတွေမကောင်းသူတို့ဘာအကျိုးပါဆောင်ရွက်နိုင်ပါစေအဲ့ဒီအဋ္ဌထံဒီနေ့ဆိုကြမယ်နော်အဲ့ဒီကမဆုတ်ခင်မှာဘုရမအဆုံးဘုံဘုံတို့တမာတိအင်အားတည်ထောင်မယ်တမာတိအင်အားတည်ထောင်တဲ့အခါမှာတည်ထောင်ဖို့တည်ထောင်နည်းကိုပြောပြမယ်ဝင်လေထွက်လေဝင်လေကိုရှုတာထွက်လေဝင်လေရှုတာလည်းပဲဗုဒ္ဓဘာသာမှာထွက်လေဝင်လေရှိတာဟုတ်ရဲ့လားမဟုတ်ဘူးလူတိုင်းရှိတယ်ခရိယံဘာသာဝင်လေဝင်လေထွက်လေရှိတယ်ဟိန္ဒူဘာသာဝင်လေဝင်လေထွက်လေရှိတယ်အစ္စလမ်ဘာသာဝင်လေရှိတယ်ဝင်လေထွက်လေဒီဝင်နေထွက်လေမရှိတော့ဘူးဆိုရင်ဘုံမုံတို့အသက်မရှိတော့ဘူးဒါကြောင့်ဒီဝင်လေထွက်လေဟာဘုံမုံတို့ရဲ့အသက်ပဲသူ့ကိုဂရုစိုက်တာဒါအသက်ကိုဂရုစိုက်နေတာပဲဝင်နေထွက်လေနဲ့ငင်းငင်းချမ်းချမ်းနေနိုင်ပြီးတော့ဝင်လေထွက်လေကိုရံမဖြစ်ဘူးသူ့ကိုလိလိမရှိဘူးသူရှိနေတာကိုအတိမှန်ဖြူတယ်သူကိုမေတ္တာထားနေတယ်ဆိုရင်ဘုံမုံတို့ဘဝကိုမေတ္တာထားနေတာပဲဘဝထဲမှာမေတ္တာပွားနေတာဝင်နေထွက်လေကအလောင်းအောင်ထိအရေးကြီးပါတယ်ဝင်လေရှူတဲ့အခါမှာဘယ်လိုရှူမှာတော့ဆိုဝင်လေရှူတဲ့အခါနည်းနည်းလေးအားဆိုင်ပြီးတော့ရှူမယ်နော်အားဆိုင်ပြီးတော့ရှူမယ်ဒါပေမဲ့ဖြည်းဖြည်းပဲရှိမယ်အားဆိုင်မယ်ဒါပေမဲ့သူ့ကိုညင်ညင်သာသာပေါ့အားဆိုင်မယ်ညင်သာရှိမယ်ရှိတဲ့အခါမှာဝင်လေကိုဒီနေသုံးလေငါအဲ့လိုဝင်လေကိုတက်ကနေငါထိရည်တွေ့မယ်ဝင်လေကိုတက်ကနေငါထိရည်တွေ့မယ်ညင်ညင်သာသာနဲ့ခပ်ဖြည်းဖြည်းလေးရှိဒီအထဲမှာဒီနေ့ဓယနာပေးတဲ့အထဲမှာသူတို့ဘာကိုကုသယောဂကုသပေးနေတဲ့ပုဂ္ဂိုလ်တွေပါတယ်မှန်ပါဗျာဥပမာသူများကိုနှိပ်ပေးတယ်ဆိုရင်ဒါသူတို့ဘာရဲ့ခန္ဓာကိုပိုင်းဆိုင်ရာယောဂစိတ်ပိုင်းဆိုင်ရာယောဂအဲ့ဒါတွေကိုကုသပေးတာအဲ့လိုကုသခါနေမှာကိုယ့်ကိုယ်ကိုဒီဝင်နေထွက်လေလေကြည်နေလေကြည်တိုင်ရင်လေကြည်တိုင်ရင်ကိုကလည်းပူချမ်းပါတယ်သူတို့လည်းပဲမြန်မြန်တက်တာတယ်တဲ့အဲကြောင့်ဝင်လေရှူတဲ့အခါမှာတက်ကနေ၅ထိရှူဆိုင်မယ်တက်ကနေ၅ထိရည်မယ်ပြောတာ sorry တက်ကနေ၅ထိရည်မယ်ပြီးရင်ဝင်လေရှူဆိုင်ပြီးအသက်ခဏအောင့်ထားမယ်ခဏလေးအောင့်ထားဘလောက်ကြာကြာအောင့်ထားမှာတော့ဆိုတော့သူလည်းပဲတက်ကနေ၅ထိရည်ထွက်မယ်အသက်အောင့်တဲ့အခါမှာဒီနေတုံးလေးကပြီးရင်ရှူထုတ်မယ်
ถ้าเลวก็ชูทุ่งเนี่ยชูทุ่งได้ข้ามาเลยไปชูทุ่งได้ข้ามาจะเราเปลี่ยนเปลี่ยนยิ้มไหมงาลีโตเนี่ยเด็กจะเปลี่ยนชูทุ่งไหมไอ้ที่ลูกลูกแม่เนี่ยดีจ้าได้มาวันนี้ถ้าเลวก็งามเนี่ยไปชูเลยสบายไหมสิกะอายันยันอายันก็เทมยันอายันเทมยันได้ข้าจะเราตัวอัลโลตุกูเดปูบิโรลูกเช่นเนี่ยเอาโคด้วยดีด้วยตัวด้วยเช่นเนี่ยเสียรถเดียวเราไปรบพิมเลยไม่ดีตัวด้วยเช่นเนี่ยด้วยเออตัวด้วยเงาหนางามเนี่ยไปรบพิมเลยไม่ดีตัวด้วยเนี่ยด้วยเนี่ยไม่ก็ด้วยเนี่ยด้วยเอ็นลูด้วยเดชอย่างด้วยเดชเลยกูตัวพิโรมาไล่ปะมาเดชระกันอธิมาจูระดีเสกันออดูด้วยเลยเนี่ยออดูด้วยเลยอันรู้แล้วด้วยเราออดูด้วยเลยก่อนมาด้วยจริงไปเนี่ยตัวตัวด้วยเนี่ยออดูด้วยนี่เลยออดูด้วยนี่เลยออดูด้วยนี่เลยอันรู้ตรงจริงหรือลีจริงทุกคนมาเลยป่ะพี่ยังวันเลยช่วยลีสิเปล่าไหมอันรู้แล้วด้วยเลยเสกุตัวไปเลยรู้เรื่องด้วยได้สิเนี่ยตัวยังไม่พิจารณาอ๋ออาจารย์บอกว่าไม่ตัวยังไม่พิจารณาอาจารย์บอกว่าไม่ทุกข์กูยังกะลีลูกกูยังตูดีตัวยังด้วยลูกตัวบ่ทันไหนบ้างอ๋องายกะลีงาโกลาบิโรอายุสุสัยหมดเท้าหนีเดattention english lu pyo yin attention down ni de kho da bo ayung su sai mu down ni de na ho la kho ni de gali no gali ya kho da a ni do la kho de gali sip ma phet twa aw ko ba lo ma lo so tu bo tong jin mat de so tong jin thu lai da ba le jin mat de so yin le jin thu lai da ba a lo lyaw twi ni de auto twi ni de auto twi ni deออดูดีนี่แหละไอ้ลูกทุไลเองไอ้กะลีอ่ะตัวจีน่าตัวเลยจีน่าตัวนั้นเขาจะรอโก้โก้ยอายุงูไปอบเพียงขอมาลงสุดวินลีถ้วยลิสิเพียงขอลาเมย์ตากระดุยน้าทุกคู่กับเวดนะคู่ไทยนี่นะขาเหนียวเหนียวนามเมย์ขาองค์ขาก้าจิงก้าลามะลีนลีลามะลีนลีลามะบางทีก็ตีนจิงตีนลามะหัวขาก็ตะขาได้นาจิงนาลามะ5นาทีด้วยมาဖြစ်တယ်เวทนาလေးကိုတော့တတိလေးနဲ့ตွားပြီးတော့ကြည့်လိုက်မယ်ตွားပြီးတော့မှတ်လိုက်မယ်ခဏနေတော့ငါလို့ပါပဲဒီเวทนาကလည်းပဲကိုယ့်ရဲ့ကလေးငယ်ငယ်လေးလိုပါပဲကိုယ့်ရဲ့ယဉ်သွေးကိုယ့်ရဲ့ตาလေးသမီးလေးငယ်လေးလိုပါပဲဒီကလေးလေးကလာပြီးတော့ခေါ်နေတာဝေဒနာဆိုတဲ့ကလေးလာပြီးတော့ခေါ်နေတာလာပြီးတော့ခေါ်တဲ့အခါမှာကိုယ်ကထူးလိုက်ပါအော်တကယ်လို့ကြောမှနာတယ်ဆိုရင်နာကြောမှနာအကြောမှာနာနေတယ်နာနေတယ်တင်းနေဆိုရင်လည်းပဲတင်းနေတယ်တင်းနေတယ်တင်းနေတယ်အဲ့လိုထူလိုက်ပါအဲ့ဒါကိုမှတ်တယ်လို့ခေါ်တယ်အဲ့ညာမှာအတိလေးဝင်သွားတယ်ဟောထားဝေဒနာပြင်ဝင်လေထွက်လေစပြန်လာပါဝင်လေထွက်လေစပြန်လာအခုပြောတာ၃မျိုးရှိသွားပြီနံပါတ်1ကဝင်နေထွက်လေနံပါတ်2ကအော်ဒိုစိတ်အလိုလျောက်တွေးတဲ့စိတ်နံပါတ်3ကဝေဒနာ၃မျိုးရှိပြီပြန်ပြောမယ်နံပါတ်1ကဝင်လေထွက်လေနံပါတ်2ကအော်ဒိုစိတ်ပါနံပါတ်3ကဝေဒနာအဲ့ဒီဟာတွေအကုန်လုံးနော်ဝင်လေထွက်လေလို့ကျန်နေတာကိုယ့်ရဲ့ကလေးငယ်လေးอ่ะมาပြီးတော့အဖေရဲ့အဖေရဲ့အာယုံအဖေရဲ့ကယူဆိုင်မှုအမေရဲ့ကယူဆိုင်မှုကိုလိုချင်တော့လာပြီးတော့
คือใจมูลีดาวนี่นะไอ้ท่านที่พี่เลยพี่ยังไอ้กลิ่นเลยอ่ะยิ่งตัวเลยตัวตุ่มเปลี่ยนนาทุกข์ชีวิตเลยน้องสาวนึกว่าถ้าเขาเราสิกขันสามุสิกขันสามุสิกขันสามุอังกฤษหรืออิโมชันก็สิกขันสามุที่สิกขันสามุถ้าเขาเราสิ้นยึดถ้าเขาเราจะเราวันเนร่าถ้าเขาเราจะเราเปลี่ยนถ้าเขาเราจะเราสิ้นลูกชายมุ่ยเจด้าตะคารคาจะเราจีนนั่นดาเอราดิอาลูนะสิกขันสามุลูกคนเลยไอ้สิกขันสามุกูเลยเป็นตุเอชีกูเอชีได้ติมาจูไลมาเก้าเดซูเดตัวพิโรมาเปียวบานเลยเส้นยึดเดซึ่งโอทาเส้นยึดเดลูกคนเลยเส้นยึดเอาจะได้จีเลยจะได้ขันสามีเลยโอทาบุเส้นยึดได้ลูกคอเลยดาวเส้นยึดได้ลูกคอเส้นยึดได้สุนทาไปพี่เห็นวันนี้ทวารีสิบยันตัวบ้าสิกาลูกชาในส่วนนี้ไหมถ้าสิลูกชาได้ลูกคอเลยถ้าสิลูกชาได้ลูกคอถ้าสิลูกชาได้ลูกคอเลยพี่วันนี้ทวารีสิบยันตัวแต่ตยาไทยบอกเฉยเอาความที่ผมบอกงามมันเนี่ยแต่เลยผมงามมันเนี่ยเราทำไหมเนาะงามมันเนี่ยเราทำไหมเวงเลยถ้วยเลยซาจิบะในเรื่องอาศัยพี่บ้างที่มาพมุชิบยามะ
นี่ผีบาผีปฐมาอดีตแทนโดผีตัวนี้เนาะงามไม่ได้ผีบาผีงามไม่ได้ถ่ายในใจใช่มั้ยไปดูมีคนที่ผิดพอล่ะมีคนที่ชี้มีคนที่มีบาครูพ่อมนต์ชินญาไปมั้ยเป็นเตียนําไปแต่กันมีคนที่ชี้เนาะมีมีบาลุลุละละมีเนาะลุลุละละมีเราที่เยมาเราเนี่ยจองเลยเนี่ยจองลงในคุยมาอะคู40เนี่ยเอกสารนี้อ้างมาได้ในทางนี้ว่าจะไมโครโฟนละไปดีกว่าอย่ามาทานตะกับพี่อย่านะครับพี่นี่เนี่ยอาจจะชื่อไม่ว่าครับศีลนาอปางเนี่ยไม่ศีลนาถ้าศีลนาก็จําว่าไอ้ศีลนาเนี่ยเนาะคือพระองค์นี่ก็ศีลนาตรงนี้ชื่อได้ครับชินน่ะปางนี่เนี่ยပြောได้ศีลนาศีลนาဆိုတာကพระองค์นี่ပြောได้ศีลนาเนี่ยดูล่ะไม่ดูล่ะဆိုတာမျိုးရှင်းပြစေချင်ပါတယ်ရှင်ဗျာတူပြီးတော့သင်္နာအပေါင်းလေးမရှိတာမရှိစင်နာထားပြီးလို့တော့ဒုတတော့စင်နာထားလို့ပြောကြပါတယ်။ဖုန်းဖုန်းလေးပြောတဲ့စင်နာဓမ္မတဲ့လည်းစင်နာပါတယ်။တရားမျိုးခုလည်းစင်နာပါတော့အစင်နာတည်ကျင်လို့ပြောရတယ်။ဒီမေခွန်ကအယံကိုချေပြန့်ပါတယ်။ဒီမှာဗျာအယံကိုချေပြန့်ပါတယ်။ဟုတ်ဘုရားလောကနဲ့ဓမ္မနဲ့ရောနေတယ်လောကနဲ့ဓမ္မနဲ့ရောနေတယ်ဆိုတာပြောရင်လည်းမှန်တယ်နောက်တစ်ခုကတော့အမ်ပိရိကတော်တန်ထဲမှာတရားတော်ထဲမှာတိုက်ရိုက်သုံးတဲ့စေတနာနဲ့အမ်မြန်မာစကားဒီရိုက်ရွာထဲမှာသုံးတဲ့စေတနာဆိုတဲ့စကားအဲ့ဒါလေး꽈နေတာပေါ့ကျမပါဗျာဘုရားတရားတော်แท้มาบาเรียนพุทธะเมษวรพยาပြောတယ်အဲ့ဒီဟာလေးကိုပြောပြမယ်เนาะအဲ့ဒီထဲမှာစေတနာဆိုတာကတော့ရည်ရွယ်ချက်ကိုပြောတာ intention ဆိုတာရည်ရွယ်ချက်ဟိုရှေ့တုန်းကဘာသာပြန်လာတော့စေဆုံးမှုလို့ပြောတယ်အဲ့ဒါကြတော့ရှေ့အရန်ကြာသွားပြီဆိုတော့အခုခေတ်လူငယ်တွေနားမလဲတော့အခုခေတ်လူငယ်တွေနားမလဲအောင်อยู่ๆชินๆเมียนมาสกาอคุขิเมียนมาสกาเนี่ยပြောရင်တော့ရည်ရွယ်ချက်ပဲရည်ရွယ်ချက်ဆိုတာကကိုယ်ရည်ရွယ်ချက်ကဖြူစင်သလားကိုယ်ရည်ရွယ်ချက်ကကိုယ်အတွက်ပဲဖြစ်နေလားသူများအတွက်မပါဘူးလားအဲ့လိုဟာမျိုးပြောတာစေတနာဒီနေရာမှာစေတနာရဲ့သဘောတရားလေးကိုဥပမာနဲ့ဘုံပြောပြမယ်เนาะတမပါဆရာဝန်တယောက်ကခွဲစကုဒ်အဆောင်တယောက်ကလူနာရဲ့အသက်ကိုကယ်ဆယ်ဖို့အတွက်ခွဲခန်းထဲမှာအဲ့ဒီလူနာကိုခွဲစကုဒ်ပါတယ်သူရဲ့ဒီနေရာမှာသူရဲ့ရွေချက်ကဘာလို့လူနာရဲ့အသက်ကိုကယ်ဆယ်ဖို့နော်အဲ့ဒီဆရာဝန်ကြီးခွဲစကုဒ်အဆောင်ကြီးရဲ့ရွေချက်ကဘာလို့လူနာရဲ့အသက်ကိုကယ်ဆယ်ဖို့မှန်ပြီတကယ်တမ်းခွဲစကုဒ်တဲ့ခါကျတော့လူနာမှာတခြားယောဂရှိနေတယ်အဲ့ဒါနဲ့ခွဲစကုဒ်လို့မအောင်မြင်ဘူးလူနာကအသက်ဆုံးရှုံးသွားတယ်ဆိုတာအဲ့ဒီဆရာဝန်ကြီးကလူတရရောက်သလားဆိုမရောက်ဘူးဘာလို့မရောက်တာတော့သူ့ရဲ့ရွေချက်ကအသက်ကယ်ဖို့အတွက်ဆိုတဲ့ရွေချက်ရှိလို့ဒီနေရာမှာသူ့ရဲ့စေတနာကကုသိုလ်စေတနာတဲ့ဘာစေတနာလဲတော့ကုသိုလ်စေတနာကုသိုလ်စေတနာဖြစ်တယ်သူတို့ဘာရဲ့ကောင်းကျိုးကိုလိုချင်တာကောင်းကျိုးသူတို့ဘာကောင်းတာကိုနေကောင်းတာကိုမြင်ချင်တာကုသိုလ်စေတနာအဲ့ဒီထဲမှာမေတ္တာနဲ့ပါသွားတယ်ကရုဏာနဲ့ပါသွားတယ်အ
คงบางไปรู้เที่ยวกันสิ่งที่มาชี้ด่าเต็มอยู่พิโรธเต็มอยู่สิ่งที่มาชี้ด่าก็รู้ตุ้มยาโกมันนานรู้ได้สิ่งพิเศษตุ้มยาจีบว่าเราจีบีรู้ทุกเศษเดิมมันนานรู้ได้สิ่งพิเศษพิโรธก็รู้รูปย่องสอนลาไลดาเก่าไลดาภาษากันรูปย่อเลยตู้เย็นสีน่ากันตู้ย่อเรได้ห่อเอล่ามาหกูอะไรเจ้าตู้มาอากูดูสีน่าสีที่มาเจอสีน่าอากูดูสีน่าถ้าเจ้ามุลุพอมุลุมากูเย่ยีเวเชกูเราดูคู่เราได้ยืดเช็ดเลยดิสิ่งไอ้ที่ยืดเช็ดกันแต่ช่วงอะไรจ้าเราคู่ยืดเช็ดคู่ที่แต่ช่วงอะไรจ้าเราไอ้ที่ยืดเช็ดกันเจนเราพิจารณาไปดูโครมตีเลยตัวบ้ากูเข้าสารสิจินาตัวบ้ากูสอยสิจินาไอ้ที่อะไรไอ้ที่สิ่งที่เจนเราพิจารณาเจนเราพิจารณาไม่ตีสิ่งที่มันนี่นี่ได้ขนาดเราตู้กูกูมันมีอะไรกูตู้ก็ไม่มีไหนตมาที่มากองด้วยสมุนไพรไอ้เราเสนาเสนาก็ไอ้ที่รู้มาตีไปไหนกู้เสกุลาบีโรลาบีโรสูงมูลแกโลกาที่มาจากเราประตูก็เสนาว่าครั้งก็ไม่คุณมาพาร์เรตันตั้งเงินจริงๆประมาณเสนาท่าพักที่เสนาก็รู้ตัวเองจูซีว่ากูรู้แล้วได้เสียท่าบ้างรูปโยชนะมีด่าท่าบ้างรูปโยชนะแต่แกนั้นตัวไม่สกัดมีด่าท่าบ้างมาห่วยเลยไปจีเนียมากู้ดูเสียนาท่าบ้างรูปโยชนะไอ้รูปโยเรสุยน้อโอมายุนเสียไม่ชิโดนะกู้ดูเสียนาท่าบ้างแต่ช่วงกันเสียนามาท่าบุสระกันจีเนียมาดูกันอันนี้ผมมันยึดตามชีวิตพิจารณาสังเกตพี่เอ็มพีโออะไรเหล่านี้โอ้มากกว่าลูนาเดียวกูลูนาเดียวกูคุณในปีเดียวสุวรรณในปีเดียวอันนี้ลูนาเย่ผู้ดำเนินสอบพิจารณาไม่ได้อันนี้ลูนาเย่ดูข้ากูอันยิ่งสนใจบ้างเหนียวเนี่ยขนาดกว่าเหนียวเนี่ยเลยส่วนยังสิ่งอะไรเป็นเรื่องกูสิ่งดูเรื่องเนี่ยขณะกูเหนียวเองขณะกูนาระขันจาโรไอ้ขณะกูนาระกูมันกู้ซาเลยยังเองตู้เสียบานาวะไหมเสียดูเลยเลยสุดาเสียนาระกูเจ้าระที่อาณาเบิดะนะเสียนาระสุดาเมียมาสักการะข้าดีดาวเจ้าระเสียแท้มาข้าดีดาวขึ้นมาลุดดาวเจ้าระมาเตียรอตัวโบนเจ้าระเสียนาระสุดากะเสียแท้มากิเลสานิพิณิระโทษานิพิณิระมานาริพิณิระสิมันฉันมาตามพี่นี่ละไอ้ที่หาผู้สิงาเรลูกโกรย์ไอ้ราชาวเช่นท้ายบุรีรัมย์มาเทียมยากะนาฏเบงกูสมารินยามากูดานาบสีสิมนาสีเนกูดานาบสีสิมนาสีเนเสดนาท้าบังเสดนาท้าโดดลบบังสุดากันอันยาวผมมาเสกองท้าบิดอลบบังลบอยู่ทีนี้มาเสกองสุดได้หาบุตรเยกูเก้าเห็นดมเนตราเสกุพิโรธาถ้าชอบผมดมเนมาสักคำมาเนตราเนสเสดนาบุดูดูท้าบิดอพิโรธิบาสิเราทำเจ้าเลยสิมันสิรินาก็ยังเจ็บยังบาดยื้อเช็ดอารมณ์ก้าวในยื้อเช็ดมาก้าวในยื้อเช็ดอะไรก็สิรินาลูกสิสมลูกงานที่อารมณ์เย่นอกมาอะไรสิรินาก็สิได้ตุกามาพันเซนเซนสิรินาก็พันเซนเซนปากกูพันเซนอารมณ์อภิโยกพันเซนเลยพี่ยังอันโลกโก้พันเซนเนี่ยอันดุยเลยตัวไปพันเซนอะไรเออถ้าสิรินา
สิทธนาหังภิกขเวกัมมังวทามิไอ้ที่สิทธนาโกเป็นกันเดียวโลกขอทานไอ้ที่สิทธนาผิวสีเนี่ยปกติสิกังกาลีกุดูกันนี่ผิดไปสิทธนาก็มาผิวสีมุสุยกังกาลีเป็นแม่หญิงเด็กกันนี่ผิดไปเลยท่านเจ้าที่เมฆงกุเดียวโลกตะโบเนี่ยจินโชยใหญ่เนี่ยสิทธนาเนี่ยกันเนี่ยดูดูเป็นကိုယ့်ရဲ့စေတနာကဖြူစင်ရင်ကံကဖြူစင်တယ်စေတနာကမဖြူစင်ရင်အလုံးမဖြူစင်တော့ပါဘူးအလုံးရောကံရောမဖြူစင်ဘူးစေတနာမဖြူစင်အခုစိတ်ကိုကြည်တာစိတ်ကိုဖြူစင်အောင်လုပ်တာစေတနာကစိတ်ထဲနေလာတာဒါစေတနာကိုဖြူစင်အောင်လုပ်နေတာပဲတခြားမေကုတိရှိသေးလားเอเอชาชาวบ้านตะกายชาวไมโครโฟนเอ๊ะมาตะเอาเด็ดตะกายไมโครโฟนนี่อยู่ก็ตัวเนี่ยตามยานี้โหวิชาวไปเลยเนี่ยเอ๊ะเปียวๆตะกายหน่าอ่ะยังเปียวไอ้นี่ทําไมโหล่ะพัชพัชไปไอ้นี่โหล่ะพัชพัชหน่าอยากပြာလည်းလို့နာဘူးတရားရေပါဗျာပရမတ်တရား၄ပါးလို့ကြားလို့ရတယ်ဗျာဒါပေမဲ့အခုနောက်ဆုံးသူ့ခေါ်တာကပရမတ်တရား၅ပါးလို့ဒီခေါ်နေပါတယ်ဗျာအဲ့ဒါလေးပြီးတော့ဟိုအသေးပဲလေးရှင်းပြအောင်ညီမလို့ပြန်ပြီးတော့ဟောကြားပြီးတော့ဟောပါဗျာဘုမောပရမတ်တ၅ပါးတော့ဘုမောလည်းမချဘူးသေးဘူးတခါကြီးပြောမှကြားတော့ဒီနေ့အတိညာအတိတော့ရသွားပြီ။ဟုတ်လား။ဒီပြားဟိုဟိုလာပြီးတော့သူတို့ကတော့အဘိဓမ္မာဆရာတယောက်ကဟောပါတယ်ခင်ဗျာ။ဩပြီးမှဖုံးဖို့လိုက်ဖက်ကြည့်ပါဦးမယ်။စိတ်စေတသိက်ယုံနိဗ္ဗာန်ဆိုပြီးတော့တော့နားတယ်ပါတယ်ခင်ဗျာ။ဟုတ်တယ်။ဒါပေမဲ့လည်းသူကစိတ်စေတသိက်ယုံနိဗ္ဗာန်ဆိုပြီးတော့နောက်တစ်ခုကပညာဆိုပြီးတော့ထည့်လိုက်ပါတယ်ခင်ဗျာ။ဩအဲ့ဒါမာနာမာနာတပြီးတော့ဆုံးကြလို့မရဘူးဖြစ်နေပါတယ်ခင်ဗျာ။ဘုမုံတော့စာအတိုင်းပဲပြောလိုက်မယ်နော်ဟုတ်အမြင်လေးပါရီမထဲ့တော့တပါကိုအမြင်မထဲ့တော့ပညာကိုပရမတ်ထဲမှာသွားထည့်ရင်ပညာဘက်ပြတ်သွားမှာပေါ့တခါကြီးတပါခင်ဗျာအဲသူကသူ့သဘောကဒီလိုယောက်ကနေစာပြပြောရအောင်ပြောနေစာပြပြောမယ်လို့ထိုင်တဲ့အခါမှာခန္ဓာကိုယ်ကနည်းနည်းနာလာတယ်ကျဉ်လာတယ်ဆိုရင်အဲ့ဒါလေဓာတ်ကပူတာလည်းဖြစ်ဖြစ်မယ်မဟုတ်ရင်လည်းပဲမြေဓာတ်ဆိုတာကခန္ဓာကိုယ်ထဲမှာရှိတဲ့ခိုင်မာတဲ့ဥပမာအယိုးတွေဘာတွေအဲ့ဒီဟာနဲ့နောက်ပြီးတော့ကြမ်းပြင်းနဲ့ထိတဲ့အခါမှာမြေဓာတ်တစ်ခုကလာပြီးတော့တိုက်ခတ်တယ်အဲ့လိုတိုက်ခတ်တဲ့အခါမှာဟိုခန္ဓာကိုယ်တင်းသွားတယ်အဲ့ဒါကိုနာတယ်လို့ခေါ်တယ်ဒီလိုဟိုဓာတ်ကြီးတွေဓာတ်ကြီးလေးပါကမမျှတော့ဘူးအဲ့ဒါကသူ့သဘာဝနဲ့သူဖြစ်နေတဲ့ဟာဟိုလူတိုင်းလူတိုင်းမှာဖြစ်တယ်ဒါပေမဲ့ကိုကအဲ့ဒီဟာကိုခံစားတဲ့အချိန်မှာကိုစိတ်ထဲမှာဘယ်လိုဖြစ်တုံးဆိုငါခြေထောက်ငါဝေဒနာငါထဲလိုက်တယ်ငါထဲတဲ့အခါကျတော့အဲ့လိုငါထဲလိုက်တော့ဘာဖြစ်သွားတော့ဆိုတော့ဘေးနားမှာထိုင်နေတဲ့လူတယောက်နဲ့ကိုကြားထဲမှာတတိုင်းတစ်ခုဒီဆောင်လိုက်လို့ဖြစ်သွားတယ်ဟိုဘက်ကလူနာနေတာကိုမမြင်နိုင်တော့ဘူးကိုနာတာဘက်ကိုမြင်တယ်ဟိုတယောက်နာတာမမြင်တော့အဲ့ဒါကိုပညာနဲ့ဝေဒနာကိုသွားကြည့်တာလို့ခေါ်တယ်။မှန်ပါဗျာ။ပညာနဲ့ဝေဒနာကိုကြည့်တယ်။မှန်ပါဗျာ။အဲ့လိုမဟုတ်ဘဲနဲ့ဒီမှာနာနေတဲ့အချိန်မှာဩဒါဝေဒနာသဘော။ဒါကဓာတ်လေးပါသဘော။အဲ့လိုသွားပြီးတော့ကြည့်တယ်ဆိုရင်ဒါဗြဟ္မဏနဲ့ကြည့်တယ်လို့ခေါ်တယ်။အဲ့လိုအကြည့်ဖန်များတဲ့လူပေါ့
จีบันยาเนปุกุจาปรมาติมยาไหนเบียนเบียดูดีเบียดูดีตัวนาจินาวโคเซธมาตัวพี่รถตีพิมีโอตัวเล่นนาจินีราบังละงาขานาวเดมาเล่นนาจินีเร่แต่ลีบามันเดมยาจีจีเงงเงอโกลงที่ได้นาจินาบังละไอ้ดิอติเวนวาไอ้ดิอติกูปรมาอติลูกโหระแต่เล็ดด้วยพิโรนเนาะเล็ดด้วยพิโรนเล็ดด้วยพิโรนงาตัวเท่าไรเองน้ำเมรีตัวเท่าไรตัวพี่ยังพิจารณาไอ้รู้ตัวตัวโมเดลเลยกูไปทายไปรู้จีนี่จีนเนี่ยสุดที่รู้พิจารณาละตัวจีนอะไรกูไล่ไปรู้จีนี่เซลล์เนี่ยสุดละออโตมาออโตเซลล์สุดที่รู้ว่าละออโตเซลล์ตัวโมเดลกูไล่จีนี่ไอ้เท่ามากว่าพานันงาสุรมาเทโรนาวสงจารนามัยรมุปิโรออโตเซสุรินามัยรมุปิโรเอเรสุนบรมาเซพิบาบีเลตุยะทะเลาะไปพี่แล้วเนาะใช่ป่ะเอเลตุยะแกตะกายเยชิโยมาติติชิไปนี่ล่ะไมโครโฟนติชิเลยล่ะนี่ออกเสียชอบอย่างนี้ล่ะเอ้ยธรรมะเตียาจีวาสุเรอเดเวลนมารุจันภิโรภุมารีเนโรรองเตียาแล้วก็ไส้ชีระไส้สุราบาละตะบี้โดอนาเลฮาราอะชิเตียาโนนาเลฮาวะเรเนี่ยดาบิเนเรฮ้อเรคาจาโรปาญาริจองผิดบ่อละเรอูเตียาโนเรฮ้อวะเรเนี่ยไอ้มาตะบี้โดตันเตียาวินดีวะเรเนี่ยอ๋อฮอบบี้ฮอบบี้ฮอบบี้มารุชิเตียาไปบ่อเตียาคามิคามิစေစေတတယုတ်နေပါအဲ့လေးခုကိုဖုံးပြောပြမယ်နော်စေစရာကတိတတဲ့သဘောတရားအဲ့ဒါကိုစေလို့ခေါ်တယ်စေလို့ခေါ်တယ်ခုဝင်းလေးကိုဒီလိုရှူပါစိတ်ကိုဒီလိုရှူပါအဲ့လိုပြောတဲ့အခါမှာနားလည်မှုသဘောလေးမဖြစ်ဘူးလားဖြစ်တယ်အဲ့နားလည်မှုသဘောကအဲ့ဒါစိတ်ရဲ့လုပ်ငန်းပဲစိတ်ကိုတိချင်ရင်စိတ်ရဲ့လုပ်ငန်းကိုတွားကြည့်ရအောင်အရာဟစိအဲ့ဒီထဲမှာတိတတဲ့စိတ်ထဲမှာဘုံဘုံတို့အယောင်တွေလာပြီးတော့တင့်ပေးတာအဖြူယောင်အနဲ့ယောင်အနဲ့ယောင်ဆိုရင်တော့မာနဖြစ်တာမာနကစိတ်တိတ်ပါဒေါသဖြစ်တာဒေါသနဲ့စိတ်တိတ်ပါဒေါသကစိတ်နဲ့လာပြီးတော့ပေါင်းလိုက်ရင်ဒေါသစိတ်ဆိုဖြစ်သွားတယ်มานะกะสิทธิ์เนี่ยลาပြီးတော့ပေါင်းနိုင်มานะစိတ်ဆိုဖြစ်သွားတယ်တကယ်စိတ်တဘောတရားကြတော့ तू อ่ะมานะဒေါသတဘောတွေမရှိဘူး तू ပင်ကိုကမရှိဘူး तू ပင်ကိုကတော့ तू ပင်ကိုစိတ်ရဲ့ပင်ကိုကတောက်ပြောင်းတောက်ပါနေတာလေစိတ်တသိဖြစ်တဲ့ဧည့်သည်တွေရောက်လာတဲ့ခါကျမှတချို့ဧည့်သည်ကမနာလိုမှုအဲ့ဒါလည်းစိတ်တိတ်ပဲတချို့စိတ်ကကြောက်တချို့ဟန်ကြတော့ကြောက်ကြောက်တယ်နော်ကြောက်ကြောက်ရုံမှုအဲ့ဒါလည်းစိတ်တိတ်ပဲအဲ့ဒီစိတ်နဲ့အတူလာပြီးတော့ဖြစ်တဲ့နန္ဒဘောတရားတွေအဲ့ဒီဘောတရားတွေကိုစိတ်တိတ်လို့ခေါ်တယ်စိတ်ရဲ့အပေါင်းအဖော်လို့ခေါ်ပါတယ်စိတ်တိတ်ကိုမြန်မာလိုတက်တက်ပါတယ်စိတ်ရဲ့တငယ်ချင်းတွေတဲ့နော်အဲ့ဒီတငယ်ချင်းတွေကကျွမ်းကျင်မှုမရှိတဲ့တငယ်ချင်းတွေလည်းရှိပါတယ်ကျွမ်းကျင်မှုရှိတဲ့တငယ်ချင်းလည်းပါတယ်မကျွမ်းကျင်တဲ့တငယ်ချင်းကိုအကုသိုလ်စေတသိက်လို့ခေါ်တယ်ကျွမ်းကျင်တဲ့တငယ်ချင်းကြတော့ကုသိုလ်စေတသိက်ကျွမ်းကျင်တဲ့ဆိုတာကသူကဒုက္ခကိုဖြေရှင်းတဲ့နေရာမှာကျွမ်းကျင်တယ်မကျွမ်းကျင်မှုဆိုတာကဒုက္ခတွေခါတယ်တမုံနှကောင်းကြီးတိမ့်ထားတယ်နဲတဲ့ဒုက္ခများအောင်လုပ်တယ်အဲ့ဒါမျိုးလုပ်တယ်ကဲဒါကစိတ်နဲ့စိတ်တိတ်နော်မတိတတ်တဲ့သဘောတရားမတိတတ်တဲ့သဘောတရားမတိတတ်ဘူးဆိုတာကယုတ်တဲ့ယုတ်တရားယုတ်တရားဥမာဖမုံတို့ရဲ့စပင်ဆိုပါတော့စပင်ကိုရေးလိုက်တဲ့ခါစပင်ကိုဖြတ်လိုက်တဲ့ခါမှာစပင်ကသူ့ကိုဖြတ်လိုက်တယ်ဆိုတာသူကမတိဘူးဝေဒနာဆိုတဲ့စိတ်တဘောတရားလေးစေတသိက်လေးပါတဲ့ခါကျမှသူ့ကိုဖြတ်ရဲဆိုတာသိတယ်။သူ့ချစ်တက်တက်ဆိုသူမသိဘူး။
อะไรจังมันน่าอ่อนเฉลยสุราค่ะสบิงกูอตายาลิชาเรคามาสบิงอ่ะมีโบจ้าพานเป็นไอ้ดีสบิงตัวตุตีละตัวตุมติกูติเซมิชิติเซมิชิสาเนี่ยสาอาราดิเลยไอ้ดีได้ไหมไอ้สาอาราดิโยติยาดิเลยโยติยากูเย่สิกันแต่เช้ายาวนี่เลยยาวนี่ได้ใช่ไหมยาวนี่ได้ใช่ไหมกูเย่กูเย่ชิดเท่ากันกูเย่ชิดเท่ากูอุปมาเชียร์ลาไก่เนี่ยสักกูไม่ติดบ้างสิกันแต่เช้าหัวยาวนี่หรอกไอ้ที่ชิดเท่ากันยุทธยาบ้างไม่ติดหรอกเอ้ชิดเท่าโอ้เชียร์ลาไก่เนี่ยหรอกติดได้ใช่ไหมไอ้ที่ติดได้กันสิตบอเดียตีเลตีองดิเชนง่าลากายสุบิโรและเนี่ยขาดดอดาเนี่ยปูแล้วเนี่ยขาดจาระไอ้ดอดากะสิทธิ์เนาะดอดาสิทธิ์ไอ้ที่เราชิดเท่ากับยุทธยาลาบิโรใกล้เดชเชงงานแล้วไปยุทธยาใกล้มันไม่ที่อุสิกาจะเช่ายาวนี่หรอกถ้าเป็นแม่เสกดีใจยาวเลยขามาตีก่อนเลยโอ้เชียงอ่ะเงาไหนพี่รอกไก่ดีเลยไอ้ตีด่างก็เสกดีเสกพี่รอแต่คาร์เนไอ้ที่ไอ้เชียงกูก็เสกสู้พี่รอดิก็ย้ายเลยเสกสู้ราคาสิทธิ์เต็มเสกกูพอมรู้ว่าเสกกูผิวเส้นเอาทุกทีพี่อากุดูสิ่งใดที่กูผิวเส้นเอาไอ้ที่รู้เพียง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 เตียงทันพี่รู้ความชาติข้าจะน่าพันจะรู้เชียงลาไก่เลยไปทุกข์ป่าอย่าเล่มโม่พี่รู้ทุกข์เพียงใครเนี่ยประชาเนี่ยเอาตัวใครทุกข์ไม่ย้ายดอกทุกข์เลยเส้นไม่สู้ดอกทุกข์เลยไปสาเรงาขันนาโกเลยดูข้าพี่สาดัดเลยทุกข์ขันนาโกเลยดูข้าพี่สาดัดลุไอ้ที่เรากูเชียงสาพี่รู้ทุกข์ลุไรเลยหลุดออกมาตะคามาสิไม่สู้หรอกตะตะลงสิไม่สู้หรอกไอ้หลุดสิไม่สู้หรอกโซยเนาะอริยปุคคุฤทธิ์ဝင်ตัวล่ะบ่อะริไอ้สิกโกรนิพพานมีแลสิทธิ์ก็ขอเลยนิพพานสรากะไอ้ดอดะฉုပ်ญิงว่ะอากุตุเสรเตะลงมาฉုပ်ญิงว่ะนิพพานก็ขอครับเนี่ยตะเนี่ยออกเจอดาบ่ฮู้เนาะครับแกเสียตะไกว่าเชื่อว่าจะเนี่ยพี่เอ็นเตียสัตย์ไทยโมชิเลยเนาะครับที่เราชาวชาจินาค่ะคุณอาจารย์เราไม่ชิได้แต่สโลนิชิบาลเลยพี่อาทุกมาดูมีเรื่องสีเรนาสุราสีเรนาสุราโอ้เจ้าเราที่เป็นเชื่อใจเลยสิค่ะสีสอเลยสุราสุราสิการิจาเลยก็ရှိကြတယ်ဆိုတော့အတုံးလုံးကိုတပြီးတော့ဟိုလျှောက်ထားကျင်တာပါဗျာတပြီးတော့အဖွဲမှာဒီဟိုဟူရီဒူဖုန်းတွေကိုဒီ Cherry FM ဒီမောင်မောင်ကြီးတို့ရဲ့အနေနဲ့ဟူရီဒူဖုန်းတွေပြောပလက်ကတ်ဆိုလုပ်ပေးတာရှိတယ်ဗျာအဲ့ဒါနဲ့တပြီးတော့တော့ကသူအစိတ်30စုလို့ရတယ်ဗျာတစ်ချိန်တည်းနဲ့အဲ့လိုစုရတဲ့အခါမှာတပြီးတော့မျက်စိမကောင်းတဲ့လူတွေကိုမျက်စိကောင်းတဲ့ paralyze ဖြစ်နေတဲ့လူတို့ပါကလေးတွေကဟိုစာဖတ်ပြနေတာရှိတယ်ဗျာစာဖတ်ပြနေတဲ့အခါမှာအဲ့ဒီမှာတရားစာအုပ်တွေဖတ်ပြရတယ်ရှိတယ်။အဲ့တရားစာအုပ်တွေဖတ်ပြတဲ့အခါမှာတော်တော်တော့အဒီတက်ဖက်နဲ့ကနှုတ်ဆက်တယ်။ဟိုတက္ကစီဆရာကြီးတယောက်က950ဆက်တော့နဲ့10ဘွက်ဆက်တွေဝယ်ပေးထားရှိရပြ။ရှိတယ်တတိတော့ပြီးတော့ဒီစာအုပ်ကတော်တော်ရှိတဲ့စာအုပ်ဖြစ်နေတယ်။ရှင်းကြတဲ့စာအုပ်ကဖတ်တဲ့ကလေးကိုပြောတယ်။မင်းအဲ့ဒါတကယ်တော့အဲ့ဒါရှင်းကြတယ်။အဲ့ဒီအတုံးလုံးတွေတို့တွေတိတ်နားမလည်နိုင်ဘူးထင်တယ်လို့ဟိုအခုအချိန်မှာပြောနေရတဲ့စကလုံးတို့ရဆရာတော်အမေရှိတဲ့အတိုင်းပဲဟိုအတုံးစကလုံးသုံးနေရဟိုနဲ့ကွာသွားပါပြီဗျအင်းစကလုံးသုံးနေရ living language ဖြစ်တဲ့အတွက်အတုံးလုံးနေရကွာသွားတဲ့အတွက်အခု living ဒီခက်နဲ့လျော်ညီတော်ခုတရားနာရတာဆိုလို့ရှိရင်ဆရာတော်တရားနာရတဲ့ခါမှာခက်နဲ့လျော်ညီတဲ့အတုံးလုံးနေဒီတော့နားပါတယ်ဗျာမမောခကြောက်လို့ဆရာတော်ဘုရားကြီးရှိပါတယ်ဗျာနောက်အရှင်စေကိန်းတာတို့ဟိုတဲ့တရားတွေဟာဒီပါဠိဂါထာဘုတ်ကိုတော့နောက်ကလူကရှေ့ကျတဲ့အတုံးလုံးတွေနဲ့ဘာသာပြန်တာမဟုတ်ဘဲနဲ့ခင့်မိတဲ့
สรุปเนี่ยภาษาเปลี่ยนเรื่องที่เราพูดวินาเลยอะไรพี่ฮะเอ็ดดี้อาโก้ตัวท้าวปีรอที่เราพูดสัพเพเดคามากุนะอันลูเชงโอจินาที่มีตัวพี่รูปย่อเราเอาไปดีเด็ดด้วยกูเรศสาวกูมันรู้พับใจเขาไม่ถึงเฮลุโลดูดูดูอะไรพี่ฮะเอราดีสกลงต้องโน่นเลยอะไรพี่ฮะสกลงต้องโน่จ้างมาที่เราสาวราชินาพี่ฮะด้วยกูเรศสกลงต้องเนี่ยกูคิดบ่อนี่เลยกูย้อนเนี่ยสกลงต้องเนี่ยชอบเลยขนาดเราพอเลยขนาดที่เราหน้าเราด้วยกูเราบอกมาปามาก็จะเสียเราพยายามจะไปเชื่อจังเรียร์อยู่สุซิมีตัวอะไรขามาจูดิอาทุลุกเดย์สุเลยสกลงต้องโน่นมาเลยพี่ฮะทุลุกเดย์สุเลยสกลงต้องโน่นมาเลยพี่ฮะအခုနပြောတဲ့ဝီတိဆိုတဲ့စိတ်ဖြစ်စဉ်ကိုပြောတဲ့အခါမှာလည်းပဲဝီတိစိတ်ဖြစ်စဉ်ကိုဆိုတဲ့တဘာဝဒီလောကလူလူတို့တဲ့တုံးနေပဲစိတ်ဖြစ်စဉ်ဆိုတာကိုလည်းပြောပြတယ်ဝီတိဆိုတဲ့ပါတီပါတီစလုံးကိုလည်းပြောကြတယ်အင်္ဂလိပ်လို mental process ဆိုတာလည်းဟိုဟောပြကြတယ်ဗျာအဲ့တော့ဒီလိုလိုနည်းနည်းလေးဖွင့်ပြတဲ့ခါကျတော့တတော်ကိုနားလည်ရပါတယ်ဗျာနားလည်ရတဲ့အတွက်ပထမဆုံးတရားဟောခဲ့တဲ့ဘုရားကိုရောဘုရားကိုရောဟောပြပြတဲ့တန်ခါတော့အရှင်သူမြတ်တွေကိုရောတရားတော်ကိုရောဒီတိုင်းမှာလှက်လက်လေးလေးကျင့်ကြရပါတယ်ခင်ဗျာအခုတော့ဆိုလိုချင်တာကတော့ခင်မိတဲ့စလုံးနဲ့ကိုဆရာတော်လို့ခင်မိတဲ့အခုတုံးနေတဲ့စကလုံးအတုံးတုံးနေတယ်ပြောတာကိုသဘောကျပါလေဆိုတဲ့အကြောင်းလေးရှင်းထားချင်တာပါခင်ဗျာအဲ့ဒါတော့ပြီးတော့ဖွဲ့ပါလည်းပဲအာဒီတော့တိုက်တွန်းနေပါတယ်ခင်ဗျာဒီလိုဆိုရင်တို့ကိုနာခဏဆရာတော်ခင်ဗျာကြီးရဲ့အဲဝင်ရှိပါတယ်ခင်ဗျာအချက်ပြုပထမ်းဆိုတာရှိတယ်ခင်ဗျာဟုတ်တယ်အထမ်း၂၄ပစ္စည်းကိုခေတုပစ္စည်းကနေဆုံးတရားလူတိုင်းနားလည်နိုင်တဲ့ပြောအောင်နဲ့ပြောသွားပါတယ်ဗျာတိတ်ခွေလည်းရှိပါတယ်စာအုပ်ထုတ်တာလည်းရှိပါတယ်ဗျာအဲ့တော့ပါဆိုလို့ဥညာမေတ္တရာကြီးရဲ့တက္ကသိုလ်များဓမ္မယုံမှာဟောသားတယ်ဘုရားဘာသာအခြေခံဆိုတော့ကိုယ်ကံကိုဘုရားစတဲ့လေဆိုရယ် religion အစအနေပြီးတော့ဟိုနောက်ဆုံးအပိဓမ္မာထီအောင်အစလေးထီအောင်ပါအောင်ဟောထားတယ်အခွေလည်းရှိပါတယ်စာအုပ်လည်းရှိပါတယ်ဗျာအခုနောက်ဆုံးဆိုလို့ရှိရင်ဘာမခတ်ချုပ်ဆိုရယ်ဥညာနာဘာသာပြည်သားရဲ့လောကသားတို့ရဲ့မြတ်ဘုရားရဲ့အကျိုးပိုင်းချက်ဘုရားပရိဟိုပတ်ဖားတော်မူတဲ့အချိန်ကနေပြီးတော့ပိဋိဒ္ဓမှာပြုတဲ့အထိဈာထဲမှာထင်ရှားတဲ့အဖြစ်အပျက်တွေကိုဟောပြောပြထားတယ်ရှိပါတယ်ဗျာဒါတွေကိုနားလည်အောင်ပြီးတော့အခွေစုဆောင်းပြီးတော့အဲဖတ်ပြတဲ့ကလေးရှိကိုဆက်ပေါ်အခွေရောရောက်ပြီးတော့ပို့ပါတယ်ဗျာအဲ့ဒီဟာကခုနပြောတဲ့အသုံးကကျတော့တကယ်ကိုပြီးတော့နားလည်လေတဲ့စကလုံးနေနဲ့ပြောခေါ်ထားတဲ့အတွက်အချိန်ကကြကြငယ်တဲ့လူကနားလည်အောင်လို့ပြီးတော့အဲ့လိုစူးစမ်းနေတဲ့အကြောင်းလေးလည်းရှောက်ထားကြပါတယ်ဗျာလောကအခုပြောနေတဲ့စကလုံးသုံးနည်းနဲ့ပြောတာခေါ်တာတို့ပြောလို့နာရီရပါလေကျင်းရပါလေကျင်းလို့ရပါလေဆိုရင်လျှော့ထားကြတယ်ပေါ့ခင်ဗျာချမ်းရံကရေးပါတယ်ဘုံတို့တန်းနေတဲ့တော့ဝိုင်းပြီးတော့လှုပ်ချပါမယ်တပါခင်ဗျာအခုတရားထိုင်နေလေဟိုရပ်ပြီးတော့1မိနစ်လောက်ဣရိယာပုတ်လည်းပဲအပြောင်းလေးဖြစ်သွားအောင်စင်ကြံနဲ့မလျှောက်တော့ဘူးဒါမှမရပ်ပြီးတော့1မိနစ်ရပ်မယ်နော်1မိနစ်ရပ်ပြီးတော့ဝင်နေထွက်လေးကြည့်မယ်ပြန်အဲ့ဒီအချိန်မှာဖြစ်ပေါ်တဲ့ဝေဒနာလေးတွေစိတ်လေးတွေကြီးကြမယ်เนาะဘုံဘုံလေးရပ်ခဲအခုံလုံးထားပြီးတော့ရပ်ချပါရပ်တဲ့ပုဂ္ဂိုလ်တွေနော်လက်ကိုရှေ့မှာပိုက်ထားလိုက်ပါလက်ကိုရှေ့မှာကိုရှေ့မှာလက်နှစ်ဖက်ကိုပိုက်ထားလိုက်เนาะလက်ကိုပိုက်ထားလိုက်เนาะအေးပြီးရင်ဟိုခေါင်းကိုခမော့မော့လေးထားပါနော်ခေါင်းခမော့မော့လေးပြန်ဝင်လေထွက်လေရှိဆိုင်ပါဝင်လေထွက်လေတကယ်လို့မထင်ရှားဘူးဆိုရင်လက်ကိုနှလုံးပေါ်မှာတင်ထားပါလက်တစ်ဖက်ကိုနှလုံးပေါ်မှာတင်ထားပြီးတော့ဝင်လေထွက်လေအခုတခါခန္ဓာကိုယ်ထဲမှာဘယ်နေရာမှာတောင့်တနေရှိတုံးဆိုကြည့်ရအောင်ထိတ်ခါနေကြည့်မယ်နော်ဥကောင်ထိတ်ခါနေကြည့်မယ်တင်းနေတာလေးတွေရှိသလားရှိတယ်ဆိုရင်တင်းနေတယ်အကျိုးတွေရှော်မယ်တင်းနေတယ်အကျိုးတွေရှော်မယ်ပြည့်ရဲ့နဖူးကိုစိတ်ပို့လိုက်ပါနဖူးတစ်ချောင်းစေတားတင်းနေသလားတင်းနေလို့ဆိုရင်
วินเดชเวลีนิยินตาลาสุชาเลยพี่รู้ที่นี่เลยนับผู้กัจจันตาลีโชคดีมาคู่เด็กนานเพ็ดนานเพ็ดมุ่งเจมันชีเรจเวตาลีเดินเดินละนานเพ็ดมุ่งเจมันชีเรจเวตาลีเดินเดินละเดินเดินส่วนยังวันเลยทั้งเลยจะจะนานยินยินตาตาชิชาไอพี่รออะไรจูริโอพี่ชอบพี่บ้าคุณก็ปาเปลี่ยนเพชรจะตาที่ดินในบ้านตลาดินในสุเย่วิลเล่ทวิลเล่ยินตาตาชิชายพี่รอจะตาที่กุชโอบีบาท่านเชนไทยรู้ยากเลยนะที่เกิดยากทางยาวเองไทยรู้ยากอาวนาฉันในปกุสเซบิโรยาบาไทยมีดอกอคูเปียวได้อันใดมันเลยยาเลยเนาะอคูปาเป็นแบบกูยาวไปอคูอัดแทะเอาหนักหันตาหนักแผ่นเนยมีสิเต็นเดราชีพาตาลาวินเลนทเวลีชูชายพี่ดอกตุกุจีเปบาเต็นเดสุเยเดินเดินจุดตาลีเดินเดินเวรนาลีเดียวพี่ชอบพี่บ้าอะคูนะคะประคองนับแผ่กูอายุปูไหลไหมประคองนับแผ่เดินเดินราชินีลาจุดตาลีเต็นเดสุยเต็นเดมาไล่ปลาตีมาจูไล่ปลาเต็นเดเดจ้วยตาดีโอพี่ชอบพี่ปลาคู่เด็กหาโจกูใส่ปูไล่มันเอาโจ้เสียพูดเลยโจ้กันจะทาที่เต้นนี่ตลาดเต้นนี่เลยส่วนใหญ่เมื่อทานในจีบีบาเวลีทวีเลยจะจันนาชูชัยพี่รอโจ้ได้โชว์บีบาอะไรเวลีนั้นตัวพี่เรียนไม่เจ็บปานเลยเวทนาค่ะตบาวาเตยาบาตบาวาเตยานะยันตามะพิเสนะคูระคะขาโกใส่โปมะเนาะขาโกใส่โปมะขามาปูราชิตะลาเตนะชิตะลาชีเดสุเยนิเนนตาตาวันนี้ด้วยเลยชูชัยพะยินยินตาตาไปชูชัยพะพี่ยินไอ้ดิเวทนาเล็กไอ้ดิเต้นนี่ละเล็กกูพี่ชอบพี่พะเต้นนี่ละเล็กพี่ชอบพี่พะคู่ละข้าข้าเอาทองไปเป่าหนึ่งเป่าหนึ่งแผ่เต้นในทางชีวิตละดูดูเขาในนานในทางชีวิตละชีวิตส่วนใหญ่ตัดดีเลยชาบีบาอะ
ไอ้กูใส่เลยเนี่ยพอพี่รู้ไอ้ที่มันอยู่เป็นอ๋อนานนี่ดาบานานานนี่ดาบานาเตนนี่ดาบานาวันนี้ด้วยเลยช่วยชายพี่รู้พี่ชอบพี่ป่ะกูชี้ตะลุงชี้ตะลุงนั่นเตนนี่ตะนาเตนเนซอยเตนเนตรานี่ที่ไปบาคุณกาชีพวาโกไซโกเลยบาชีพวากะปูเนตะลาเอเนตะลาเตเนตะลาอะไรเลยกูมาไล่ป่าเต้นเลยส่วนเต้นเลยปูเลยส่วนปูเลยวันนี้ใครได้สิพันกว่าไหมวันนี้เต้นเนี่ยเท่านี้แต่เอาทำไหมที่กันเองครับพี่รถใครเลยมากันเต้นตะขาทัชชูแม่เด็กกันเองวันเลยเด็กกันเองแต่เอาแม่ชูโทแม่ก็เช่นสีบาบีถ่ายรูปยาบาบีสุดาตุรบายะทุกข์ขะตุรบายะทุกข์ขะสิ้นสาภิโรกรุณาเสมวยราตนาจินันตะเต compassion กรุณาเสมวยรากรุณาဖြစ်ဖို့ด้วยဆိုရင်ตัวอาจารย์เตียนคู่หลุดตะคู่กะตติเตียนตะคู่กะตติ awareness สุดาตติปิมีเนี่ยปะเนาะตรุบายทุกข์ตติปิมีเนี่ยนาวตะคู่ก็တော့ทุกข์ကိုဆက်ဆက်ပြီးတော့တွေးရဒုက္ခနဲ့ဆက်ဆက်ပြီးတော့တွေးရမယ်ဒုက္ခရှိရမယ်ပေါ့ဒုက္ခတော့ရှိနေတာပဲနေနေမနေလားသိတာမသိတာအဲ့တခုပဲရှိပါတယ်အဲ့ဒါကြောင့်ဒုက္ခအကြောင်းစဉ်းစားပြီးတော့ကရုဏာပွားမယ်ပွားတဲ့အခါမှာကိုယ့်ကိုယ်ကိုကရုဏာအရင်ပွားရမယ်နေစဉ်ဖြစ်နေတဲ့ဒုက္ခကိုဘုံဘုံပြောပြမယ်တစ်ခုနှစ်ခုတစ်ခုကတော့နေစဉ်နေစဉ်ပိုက်မဆာဘူးလားပိုက်ဆာတယ်နောက်ပိုက်ဆာတဲ့အခါမှာချက်ချင်းမဆာသေးပဲနဲ့နှစ်မိနစ်လောက်သုံးမိနစ်လောက်ခဏလေးစောင့်ပြီအဲ့ဒီအချိန်မှာစာနေတဲ့ဘိုက်ကနေပြီးတော့ဘလို့ဖြစ်လာတော့ဆိုသူကသူ့ရဲ့အင်အားတွေအနေကြီးတွေကုန်သွားပြီကုန်သွားတာဒီခန္ဓာကိုယ်ကိုဆက်လက်ပြီးတော့လဲပတ်အောင်ထိမ့်သိမ့်ဖို့တွင်သူ့ရဲ့အင်အားအနေကြီးကနေသွားတဲ့ခါကျတော့မနိုင်တဲ့ဝင်ကန်ထမ်းလို့ဖြစ်มันไหนในวงโหท่านเนี่ยกะลีลีอันซึ่งมันไหนในวงโหท่านเนี่ยกะลีทุกข์ဖြစ်တယ်ทุกข์ဖြစ်တယ်อายังก็ทุกข์ဖြစ်ပါတယ်ขันธ์ก็ทุกข์ဖြစ်တယ်ပြီးတော့စိတ်လည်းทุกข์ဖြစ်တယ်ครับมันไหนในวงท่านน่ะไปสาได้คําว่าเปิ้ลสิทุกข์ဖြစ်တယ်တော့
สิดูเลยเลยสิดูเลยพี่น้องด้วยนะไม่จริงเนาะกูด้วยไม่จริงเนาะไอ้อะไรมาเก่าขานาโอแท้มามาซ่าน่ะจายอาศัยโยคะဖြစ်တယ်อาศัยแท้มาแอซิดถั่วลาပြီးတော့อาศัยโยคะဖြစ်တယ်ถ้าจ้ะมาซ่าเป็นไม่နေในเนี่ยขานาโกทุกข์ไอ้ทุกข์นี่ก็จี้ပြီးတော့โกโกกรุณาปวาเลยอ๋อที่ขานาโกตะเกตนาเสียข้างหน้าอะไรทุกข์นอกทุกข์จะรอที่ได้ไทยอาจารย์ไทยมันยาวล่ะยาวเลยยาวเลยยาวตัดแต่ขณะโหยาได้ยุ่ยเจ็ดเสียไม่ชิวกระบาดประมาณในงานไหนในงานไหนที่ได้ไหมอำเนียนพัฒนาชีวิตลุยออกมันชีวิตลุยออกก้องลงยาวตัดแต่ยาวเลยส่วนใหญ่ตุ๊ยาပြောတာစိတ်ဝင်စားတော့စိတ်ကလွင့်သွားတယ်စိတ်ကအလိုလိုငြင်းငွေ့လာအဲ့ဒါလည်းဒုက္ခတစ်မျိုးပဲအဲ့ဒါကိုလည်းကြည့်အဲ့ဒါကိုလည်းပြန်တွေးပြီးတော့ကိုယ်ကကိုယ်ကရုဏာပွားမယ်ကရုဏာတော့အများကြီးရပါဘူးတချို့ကြတော့ငွေရည်ချေရည်ပြဿနာကြောင့်စိတ်ဒုက္ခဖြစ်တယ်တချို့ကြတော့ငွေရည်ချေပြဿနာကတလောက်ထိမဟုတ်ဘူးလုံလောက်ရှိပါရဲ့နဲ့စိတ်ကခေါလူနဲ့သွားပြီးတော့ပြိုင်လိုက်ဒီလူနဲ့သွားပြီးတော့ပြိုင်လိုက်အဲ့ဒီစိတ်ကြောင့်ဘလောက်ပဲရှိရှိမလုံမလောက်ဖြစ်နေတာအဲ့ဒါကအပိုးဒုက္ခကိုဖန်တီးနေတာ top up လုပ်တယ်လို့ခေါ်တာပေါ့အပိုးဒုက္ခလုပ်နေတာထပ်ဆောင်နေတာကိုယ်ကကိုယ်ဒုက္ခထပ်ပြီးတော့ဆောင်နေရှိတဲ့ဒုက္ခအဲ့ဒါလေတချို့ကြတော့မိသားစုတယောက်ယောက်ဆုံးသွားတယ်အဲ့ဒါဆိုရင်လည်းအရန်ကိုစိတ်ပူဆွေးတယ်ဝမ်းမြောက်တယ်အရင်ကြားထဲမှာဟောဆုံးသွားတဲ့မိသားစုကိုမိသားစုတကစကားတွေညောင်းမိတယ်အဲ့လိုနောင်တစရာဖြစ်ရှိရပုံကိုဆိုရင်တကားပေါ်ပြီးတော့စိတ်ညာအဲ့ဒါတွေအားလုံးဒုက္ခပဲအဲ့ဒီလူတွေကိုဒေါသဖြစ်မဲ့အစားတဏှာကျင်လာတဲ့ကရုဏာစိတ်ဖြစ်ရမယ်ကရုဏာစိတ်ဖြစ်ရမယ်ကရုဏာမဖြစ်ဘူးဆိုရင်အဲ့ဒီနေရာမှာဒေါသဝင်လာနိုင်မယ်ဒေါသမဝင်အောင်ဆိုရင်ဘာလုပ်ရမှာတော့ဆိုကရုဏာပွားမယ်ဒေါသမဝင်အောင်ဘာလုပ်ရမှာတော့ကရုဏာပွားပါဘာအေးတဏှာနဲ့စိတ်လိထားသနာရေးစင်ရေဒီယိုနားထောင်တဲ့အခါမှာလူတယောက်ကဒေါနဲ့မောနဲ့ပြောနေဆိုရင်အဲ့ဒီလူအတန်ကိုကြားတဲ့အခါမှာဩအဲ့ဒီလူဒေါသနှိစက်တခံနေရတယ်ဆိုပြီးတော့ချက်ချင်းသနာပေးပါမသနာဘူးဆိုရင်သူ့ရဲ့ဒေါသကကိုယ့်ကိုလာလောင်နေမယ်နော်ပြပါဗျာသူ့ကိုပြန်ပြီးတော့ပြောတဲ့အခါမှာကိုယ်လည်းဒေါသနဲ့ဖြစ်သွားတဲ့အခါကျတော့သူနဲ့ကွာသေးလားမကွာတော့မကွာတော့မထူးတော့အတူတူဖြစ်သွားတယ်ဖြစ်ပါတယ်ခင်ဗျာဒါကြောင့်သူ့ရဲ့ဒေါသမီကိုစီကူးမလာအောင်ဆိုရင်ဟိုဘာနဲ့အဲဘာရေးနဲ့လောင်းအောင်မတော့ဆိုတော့ကရုဏာဆိုတဲ့ရေးနဲ့လောင်းအောင်မယ်เนาะအဲ့ဒီလိုကရုဏာဘွားမယ်ပရမသုကိုကိုကရုဏာဘွားစာတတဲ့ခန္ဓာကိုပင်ပန်းတတဲ့ခန္ဓာကိုဒီခန္ဓာကိုကြည့်ပြီးတော့ကရုဏာဘွားပါနောက်ပါအခက်ခဲရှိသေးတော့ဘွားတယ်မှာအဲ့ဒီအခက်ခဲတွေကိုကြည့်ပြီးတော့ခက်ခဲကိုကြည့်ပြီးတော့ကိုယ့်ကိုကရုဏာဘွားတယ်တရားမှသိတဲ့လူကရုဏာဘွားရင်တဲ့ဗုဒ္ဓမြတ်စွာဘုရားကသောပနာစေတသိက်တဲ့ကုသိုလ်စေတသိက်ဖြစ်တယ်ဆိုလိုတာကအဲ့ချိန်မှာကုသိုလ်ဖြစ်တယ်ဒုက္ခကိုကြည့်ပြီးတော့ကုသိုလ်ဖြစ်တယ်ဆိုတော့ဒါနဲတဲ့စိတ်မဟုတ်ဘူးနဲတဲ့ကြွန့်ကျင်မှုမဟုတ်ဘူးတချို့ကြတော့ဒုက္ခပြဿနာအဲ့ဒါတွေကိုတွေ့တိုင်းတွေ့တိုင်းကြောက်စိတ်တွေဖြစ်ဒေါသတွေဖြစ်ဒေါသဖြစ်ရင်ကုသိုလ်လားအကုသိုလ်လားအကုသိုလ်ဖြစ်တယ်ဒါကြောင့်
ดอดามะผิดอ๋องกรุณาบวามะเนาะเตปัญปัญญาทีนี้จะรออนาคตท้ายมากรุณาโหเตปัญปัญญาโหอยู่ซะ compassion science ครับตุรินาหลุดได้กรุณาဖြစ်တဲ့ပုဂ္ဂိုလ်ရဲ့အုံနောက်ကဘလို့ကောင်းလဲဆိုတာသူတို့စက်တင်နဲ့အဖမအိုင်ကိုရပေါ်တရားထိုင်နေကရုဏာတရားထိုင်နေပုဂ္ဂိုလ်ရဲ့အုံနောက်ကိုတပုံရိုက်နေတယ်တရားမထိုင်တဲ့လူရဲ့အုံနောက်နောက်ပြီးတော့ခဏနာစိတ်တိုးတဲ့လူရဲ့အုံနောက်သူရဲ့အုံနောက်ကိုလည်းပဲအဲ့ဒီလိုတပုံရိုက်နေတယ်တပုံရိုက်ပြီးတော့နိုင်ရှင်ကြည့်ခဏခဏစိတ်တိုးရင်ခဏခဏစိတ်ပြည့်အုံနောက်ပြည့်တယ်ကရုဏာထားတဲ့ပုဂ္ဂိုလ်ကြတော့အုံနောက်ကောင်းတယ်အုံနောက်ကောင်းတယ်အုံနောက်ကောင်းနေမှာကောမနေညာဘုံဘုံဘကုနာမှာရှိတဲ့ရဲမုံချေးရွာမှာတရားဟောခဲ့တယ်ရဲရင်၍အရဲရင်စေမုံမြတ်စေတဲ့ကရုဏာတတ္တိဆိုတာကရုဏာကရဲရင်စေတယ်နောက်လူတရားဘုံရဲရင်စေတယ်ဒီစိတ်ထားလဲမှုံမြစေတယ်အဲ့ဒါလေးပါတာအဲ့တော့ကရုဏာပွားမယ်ပရမဆုံးကိုကိုကိုကရုဏာပွားမယ်ပြီးရင်ကိုနဲ့နီးစပ်တဲ့ပုဂ္ဂိုလ်တယောက်ယောက်သူ့ရဲ့ဒုက္ခအကြောင်းစဉ်းစားပြီးတော့အော်သူစိတ်ညစ်နေတာပါလားဆိုသူ့ကိုကရုဏာလေးပွားမယ်သူစိတ်ညစ်တာလေးမျှဝေခံစားပြီးတော့သူစိတ်ညစ်တာပျောက်ကင်းပါစေအဲ့ဒီလိုစိတ်ထဲမှာ၅ချိန်တော့ယူဆုပြီးပါမယူဆုခင်မှာသူ့စိတ်ညစ်နေတာလေးကိုနည်းနည်းလေးညံဝေပြီးတော့ခံစားပြီးနော်ညံဝေခံစားပြီးနောက်တစ်ခုကတော့နံပါတ်3ကတော့ကိုယ့်ရဲ့ကိုယ်ကအကျိုးပြင်စရာဆိုရင်အနေနေစရာဆိုရင်အရာကိုရဲ့ customer တွေပေါ့ကိုရဲ့ဖောက်ပေးတယ်ကိုရဲ့အဲ့လိုမဟုတ်ဘူးဆိုရင်ကိုရဲ့မိတ်ဆွေတငယ်ချင်းတွေမိတ်ဆွေတငယ်ချင်းတွေသူတို့ကိုစီရောက်လာတဲ့အခါမှာခန္ဓာကိုပင်ပန်းလို့ရောက်လာဆိုရင်အဲ့ခန္ဓာကိုပင်ပန်းလို့ဖြစ်တဲ့သူ့ရဲ့ဒုက္ခအဲ့ဒီဒုက္ခပျောက်ကင်းပါစေဒီဒုက္ခပြောင်းခင်ပါစေခန္ဓာကိုညောင်းညာနာကျင်ကြိုက်ခဲတဲ့ဒုက္ခပြောင်းခင်ပါစေအဲ့လို၅ချိန်တော့ဆိုပြီးပါသူကိုလည်းပဲစိတ်ထဲမှာစိတ်ထဲမှာမြင်အောင်တွေ့ပါစိတ်ထဲမှာအားယုံရအောင်တွေ့ပါနံပြန်ပြောမယ်နံပါတ်၁ကခုမိမိကိုကိုနံပါတ်၂ကကိုယ်နဲ့ရင်းနှီးတဲ့မေးဆွေတငယ်ချင်းနေနံပါတ်3ကြတော့ကိုယ့်ရဲ့ customer ဖြစ်ခြင်းဖြစ်မယ်မဟုတ်ရင်အခြားတငယ်ချင်းတယောက်ဖြစ်ဖြစ်မယ်နံပါတ်4ကြတော့ဒီအသင်းနဲ့ချယ်အလင်းတန်းဝန်ထမ်းတွေနော် volunteer လုပ်ပါပြီစေတနာရှင်တွေဘရိုလည်းပဲကိုလိုပဲဒုက္ခဖြစ်တယ်အခုလိုက်ဖို့တဲ့အဲလောအဘီဒီဝယ်ဝိဇာတွေသူတို့လည်းပဲညောင်းတယ်ညောင်းတယ်ဆိုရင်သူတို့စိတ်ကပျော်သလားညစ်သလားစိတ်ညစ်ပါတယ်အဲ့ဒါလေးကိုကြည့်ပြီးတော့ဘာလုပ်ရမှာတော့ကရုဏာဖြစ်ရမယ်တဏှာနဲ့စိတ်လေးဖြစ်ရမယ်အဲ့တော့ခန္ဓာကိုယ်ဆင်းရဲမှုစိတ်ဆင်းရဲမှုခင်ဝေပါစေခင်ပါစေအဲ့ဒီလိုသူတို့စိတ်ထဲမှာကရုဏာပွားမယ်ကဲဘုံမလို့10မိနစ်လောက်တရားထိုင်မယ်နော်ကရုဏာတရားထိုင်မယ်ဝင်လေထွက်လေပရမသုရှိဆိုင်ပါဝင်လေထွက်လေတုံးချိန်အောင်ချမ်းချမ်းနန်းရှိဆိုင်ပါ
ทุกข์จังปัญญาจังนี่ตุยตุยพี่รู้ตัณหาเสร็จเลยมุ่ยมั้ยคู่พี่ทุกข์ด้วยค่ะกับโลกอันนั้นทุกข์อันนี้มีใหญ่ชิบาระปะทุทุกข์จองเป็นด้วยๆอกอย่างอธิการรอจิตทุกข์เห็นด้วยทุกข์เนี่ยวีได้ด้วยทุกข์ตรอยทุกข์ด้วยมีรอกรุณาว่า
ถาพิเศษเนี่ยหรือไรโดนคนตุยใครคนสั่นสั่นใครอะไรหรือไรก็เพียงตุยพี่เอาไอ้หรือไรก็ไอ้หรือไรอันตันหรือไรจะเพียงตุยพี่เราครุ่นอาวาวิมาโทษานไม่สั่งขันนี่อะไรพวกกูเลยตนาวาจะช่วยจะรอโลบานไม่สั่งขันถ้าโชจารมมานะในสังขารเลยถ้าโชจารมมานาลูกวงดวงในสังขารเลยไอ้ที่ลูกปกุลีคุยบวชได้มาสิบาร์เลยตายไม่สิ้นเลยตัวไหวนี่เนี่ยสิ้นเลยตื่นเดินจาระเข้ามาไอ้ที่ลูกเดียวเนี่ยเดียวโอนเนมอนเนเปียวรานิตันเตยาสิเนเปียวรานิมนาลุเรสิเนเปียวรานิอะดิโลปกุเรอาลุงโกกรุณาปวาปาตรวยเยทุกขาโกเซนซาวิโยตุยวิโยกรุณาปวาเปวาตนาเซยกองปกุเรมีมีคนในการเล่นแบบเด็กหาการสิทธิ์เด็กแต่ไล่จานไล่แอนลูพินนี่แต่ไล่จานถ้าจำคู่ของคนเล่นแบบกรุณาปวาปาเจตให้ลูกดีสังฆามยาให้ลูกดีนะเพศลงอ่ะจองสิทธิ์เนี่ยโทษได้เนี่ยจองสิทธิ์ลูกโกโกกวยได้นี่เนี่ยฉันเนี่ยนะเผอราฤทธิ์ตุลบาโกจองเอา6ลันดาฤทธิ์ลูกดีอาจารย์เตียခိုင်းလို့အကြောင်းတရားနှိစက်လို့အဲ့ဒါလို့တွေးမိပြောမိလုံမိတဲ့ပုဂ္ဂိုလ်သူတို့ကလည်းပဲတဏှာပါကြောင်းစေကြောင်းပြန်ပြီးတော့တုံ့ပြန်တဲ့ပုဂ္ဂိုလ်တွေအဲ့ဒီပုဂ္ဂိုလ်တွေကိုလည်းပဲကရုဏာမွားပါနောက်ဆုံးမှာတော့မအိုခြင်းပဲနဲ့အိုချရတဲ့လူသားดูตาได้ก็กรุณาปวงมาโอเจนเป็นเนี่ยโอจายาเลยเองอารีที่รู้เป็นที่พี่พี่จีโยดาเป็นชีดูลาระมิชิโกโอเจนเนี่ยโอยาระเป็นไปเซนดีเราเป็นชีชีไอ้สันเนี่ยพิชิตไม่อยากได้เพียงแต่นะโอ้อยากได้เว้ยน้องซ้อมจ๋าเนาะเราไปจำมาจำมาพยานามุผิดเด้พยานามุไม่ผิดหรอกเนาะญาณญามุผิดเด้ทีโจจ๋าเราพูดไปแล้วจีมาในโยคะนี่ผิดเด้ที่ขณะโหยอามาขันธ์จะไม่ใช่บ่ผู้အချိန်မရွေးယောဂမရွေးဖြစ်နိုင်တဲ့ယောဂပါဖြစ်နိုင်တဲ့ခန္ဓာကိုယ်ပါမြန်မာလူမျိုးယူရီယာလူမျိုးတရုတ်လူမျိုးအိန္ဒိယလူမျိုးအမေရိကန်လူမျိုးအာရဗ်လူမျိုးဘယ်လူမျိုးမဆိုမအိုချင်ပဲနဲ့အိုချရတယ်မနာချင်ပဲနဲ့နာချရတယ်နောက်ဆုံးကြတော့မသိချင်ပဲနဲ့သိချရတယ်
ลู่ได้ลู่ได้ไม่ต้องเสียใจอะไรอะไรจะมาดูตัดว่าอันดงกูตั้งนาจินาเรกรุณาท้าวาตุรยทุกข์หาเจ้านิสิงนิสิงเซนลาวาก็ตุ้มยากุนในปีเด็กขามาเลยไปตุรยทุกข์หาโอเอียนเซนลาวาไอริทุกข์หาริเนตวาอังกุญิพิเมไอริโลเซทายกรุณาอาชีพแห่งศีลนะกรุณาศีลนะเช่นตัวเลยทุกข์กูจีพี่ลงตนาจึงงานศีลเช่นตัวก็เส้นงามในพี่บาลีเส้นมันในมังการเราเส้นงามในสัจฉมในเราพี่ตัวพี่อันใดแทนพารมีพี่บาลีก็คืออันใดแทนสุจามินเนาะไล่ไปดูสุจามินอสิงคยาเยนเนยะคุตะบีโรโรอาทุยาโตตติปัฏฐานภาวนากรุณาภาวนาอิภาวนาปองสุมีกามุโตจาตะบีโรโรอิเนสิงภวาติเนสิงภวาติมิมิกังจูมิมิกังจูตุรภาคังจูตุรภาคังจูเตโพสังยันนายเตโพสังยันนายอัสสาสะยายาสัสสาสะยายาสิมปิโชมุยภาสิสิมปิโชมุยภาสิอัสสาสะยายาสัสสาสะยายาสิมปิโชมุยภาสิสิมปิโชมุยภาสิอัสสาสะยายาสัสสาสะยายาสิมปิโชมุยภาสิสิมปิโชมุยภาสิสิมปิโชมุยวิสิมปิโชมุยวิตุรภาอะจูตุรภาอะจูตูยิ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 กุญีเตโพนัยภาสิกุญีเตโพนัยภาสิ